ଜୁହାର ବଲାଙ୍ଗୀର, ମୁଇଁ ପ୍ରଶାନ୍ତ ମହାକୁର ଫେର୍ ଗାଁ ଆସିଛେଁ। ଆମର୍ ବଲାଙ୍ଗୀରର କଳା ସଂସ୍କୃତିର ଗୁଟେ କିମ୍ବଦନ୍ତୀକେ ନେଇକରି ଆଇଛେଁ, ଆର୍ ସେଟା ହଉଛେ ବଲାଙ୍ଗୀର ରାମଲୀଳାର କଥାକେ ନେଇକରି ଆଇଛେଁ, ଆର୍ ସେଟା ଡକ୍ଟର ରୁଦ୍ରନାରାୟଣ ପଟ୍ଟନାୟକଙ୍କର ଅଭିନୟ ବାବଦେ। ଆସୁନ୍, ଇ ବାବଦେ ଆଜ୍ ଜାନମା। ଶଙ୍ଖ ପାଳନ କରିବା ପାଇଁ ବୈକୁଣ୍ଠ ବିହାରୀ ଏ ଧରା ପୃଷ୍ଠରେ ଜନ୍ମଗ୍ରହଣ କରିଥିଲେ। ଏବେ ନରତନୁ ଧରି ଅଯୋଧ୍ୟାର ରାଜା ଦଶରଥ କୁଳେ ରାମ ରୂପେ ଜନ୍ମ ନେଇଛନ୍ତି। ହଁ, ଦଶରଥ ରାଜା କୁଳେ ରାମ ରୂପେ ଜନ୍ମ ନେଇଛନ୍ତି। ଆଉ ଆଗକୁ ଚାଲ, ଚାଲ ଯିବା ଏକାନ୍ତ ସ୍ଥାନ, କହିବି ବୁଝାଇ। ସାଧୁ ଜନେ। ଚାଲ, ଚାଲ ଯିବା। ଆଗକୁ କହୁଛି, ଚାଲ। ଇ ଯେନ୍ ବଲାଙ୍ଗୀର 150 ବର୍ଷର ସର୍ବ ପୁରାତନ ରାମଲୀଳା କଥା ଦୀର୍ଘ 18 ବର୍ଷ ପରେ ବନ୍ଦ ହେଇଯାଇଥିଲା। 18 ବର୍ଷ ପରେ ଫେନ୍ 2021 ଗୋଟେ ପ୍ରୟାସ କରିଥିଲେ। ଆଉ ସେଥି ପ୍ରୟାସରେ ଗୁରୁ ଶିକ୍ଷକଙ୍କର ଗୋଟେ ମିଲନ ହେଇଥିଲା, ଆଉ ସେନୁ ଆରମ୍ଭ ହେଇଥିଲା ଇ ବଲାଙ୍ଗୀରର ରାମଲୀଳା। ତ ଯେତେବେଲେ ଡକ୍ଟର ପଟେଲ ସହର ପାଖେ ଗୁଟେ ଛୋଟ କ୍ଲିନିକ୍ଟେ କରିଥିଲେ, ଆଉ ସେଥିରୁ ଗୁରୁ ନିଜର ବ୍ୟକ୍ତିଗତ କାମରେ ଯାଇଥିଲେ ଭେଟି ଗୁରୁ ବାଲ୍ମୀକି ବେହେରା ଆଜ୍ଞା। ଆଉ ସେନୁ ଡକ୍ଟର ଆଜ୍ଞା ଗୁଟେ କହୁନ୍ କହୁନ୍ କହିଦେଲେ ଯେ ବଲାଙ୍ଗୀରର ଇ ରାମଲୀଳାଟା ଆଉ ହେବା କି ନି ହେବା, କେନ୍ତା କରି ପ୍ରୟାସ ଆରମ୍ଭ କରିଥିଲେ। ଗୁରୁଙ୍କର ଆଦେଶରେ ସେ ବିଭିନ୍ନ ଟାଉନର, ଗାଁର କଳାକାରମାନଙ୍କୁ ଏକଜୁଟ କରବାର୍ ଲାଗି ଗୁଟେ ସଂକଳ୍ପ ନେଲେ। କିନ୍ତୁ ସେନୁ ଭଗବାନଙ୍କର ଇଚ୍ଛା ନାଇଁ ଥାଇ ଫେନ୍ ଆରମ୍ଭ କଲେ ନିଜର୍ ପଡ଼ାର ଯୁବପିଢ଼ିମାନଙ୍କୁ ନେଇକରି କଳାକେ ବଞ୍ଚାବାର୍ ଲାଗି, ଇ ରାମଲୀଳାକେ ପୁନରୁଦ୍ଧାର କରବାର୍ ଲାଗି ଆରମ୍ଭ କରିଥିଲେ। କିନ୍ତୁ ପ୍ରୟାସଟା ଆରମ୍ଭ ହେଇଥିଲା, କିନ୍ତୁ କୋଭିଡ଼ ଆଉ ମହାମାରୀ ଲାଗି ଫେନ୍ ବନ୍ଦ ହେଇଯାଇଥିଲା। କିନ୍ତୁ 2022ରେ ଫେନ୍ ଭଗବାନଙ୍କର ଇଚ୍ଛା ବିନା ତ ପତ୍ରଟେ ହଲେନି, ଫେନ୍ ଆରମ୍ଭ ହେଲା ବଲାଙ୍ଗୀର ରାମଲୀଳା। ଆଖଡ଼ା ସାଲ୍ ହେଲା, ଆଖଡ଼ା ସାଲ୍ରେ ଆରମ୍ଭ ହେଲା। ଯୁବପିଢ଼ିମାନଙ୍କୁ ନେଇକରି ଫେନ୍ ପଟେଲ ଆଜ୍ଞା ରାବଣ ବାହାରିଲେ। ଆଉ ଇ ରାବଣ ଭୂମିକା ବେଶ ଲୋକଙ୍କୁ ଚର୍ଚ୍ଚା ରହିଯାଇଥିଲା ଯେ ଡକ୍ଟର ରୁଦ୍ରନାରାୟଣ ପଟେଲ ରାବଣ ବାହାରିଛନ୍, ପଟେଲ ଡକ୍ଟର ରାବଣ ବାହାରିଛନ୍। ଏତେ ବ୍ୟସ୍ତତା ଭିତରେ ଗଲା ଥାଇକରି ସେ ଆସିକରି ଅଭିନୟ କରବାରଟା, ଏଟା ଗୁଟେ ବହୁତ ବଡ଼ ଜିନିଷଟେ। କଳା ଆର୍ ସଂସ୍କୃତିକେ ବଞ୍ଚାବାର୍ ଲାଗି, ପରମ୍ପରାକେ ବଞ୍ଚାବାର୍ ଲାଗି ତାଙ୍କର୍ ଗୁଟେ ବଲାଙ୍ଗୀରର ରାମଲୀଳାର ବହୁତ ବଡ଼ ଗୁଟେ ଅବଦାନ ହେ। ସେ ଗୁଣ୍ଡୁଚି ମୂଷା ଭଳିଆ ଗୁଟେ କଳାକାର ହେଇକରି ସେ ଅଭିନୟ କଲେ। ଆଉ ଇ ଯୁବପିଢ଼ିମାନଙ୍କୁ ଫେନ୍ 150 ବର୍ଷର ଆଧୁନିକ ଯୁଗରେ ହଜି ଯାଉଥିବା ପରମ୍ପରାକେ ସେ ବଞ୍ଚେଇଥିଲେ। ଗୁରୁ ଗୁରୁଜୁନା କଳାକେ, ପରମ୍ପରାକେ ଦେଇକରି ଆରମ୍ଭ ହେଲା। ତ ଦୀର୍ଘ ବର୍ଷ ରାବଣ ବାହାରିଲା ସମୟରେ ତାପରେ ସେ ଫାଷ୍ଟ ଶିବଙ୍କର ଭୂମିକା ତୁଲାନେସନ୍। ବିଭିନ୍ନ ସମୟରେ ସେ ତାଙ୍କର ଅଭିନୟ ସରିଗଲେ ଗଲା ବାଦ୍ୟ, ବିଭିନ୍ନ ଯନ୍ତ୍ର ଗଲା ବଜାସନ୍। ତ ପଟେଲ ଆଜ୍ଞାକର୍ ଗୁଟେ ଇ କଳା ଭୂମିକାକେ ବଞ୍ଚାବାରଟା, ଇ ବଲାଙ୍ଗୀରର ମାନେ ରାମଲୀଳାକେ ଏଟା ଉପସ୍ଥାପନ କରିକରି ଏତ୍କି ଦୂର୍ ଇଟା କରବାରଟା, ପୁରୁଣା କଳାକାରକେ ଏକଜୁଟ କରବାରଟା, ଏଥି ବହୁତ ବଡ଼ ଜିନିଷ୍ ହେ। ସ୍ୱୟଂ ଗୁଟେ ସେ ଭଗବାନ ରାମକର୍ ଗଲା ମନ୍ଦିର ନିର୍ମାଣ କରୁଛନ୍, ଆଉ ସେ ମନ୍ଦିରଟା ଲଗେ କାମ ଚାଲିଛେ ବିରମୁଡ଼ା ପାଖେ। ଆଉ ସେ ସମୟ ବ୍ୟସ୍ତତା ଭିତରେ ଗଲା ଇ କଳା ବଞ୍ଚାବାରଟା ଆମର୍ ବଲାଙ୍ଗୀର ଲାଗି ଗୁଟେ ବହୁତ ବଡ଼ ଗୁଟେ ଅବଦାନ ହେ। ନିଜର୍ ଅଭିନୟକେ ନେଇକରି କେତେବେଲେ ସେ ତାଙ୍କର୍ ଅଭିନୟକେ ସେ ନିଜେ ବେଶୀ ଗୁରୁତ୍ୱ ଦେସନ୍, ଆଉ ଗୁରୁଙ୍କର୍ କଥାରେ ଏକା ସେ ସବୁ କିଛି ସେ ଯେନ୍ଟା ଗୁରୁଙ୍କର ଆଦେଶରେ ଏକା ସେ ପାଳନ କରସନ୍। ଆଉ ଇ ରାମଲୀଳାକେ ମାନେ ଗୁଟେ ଏକଜୁଟ କରି କରି କଳାକାରଙ୍କୁ, ପୁରୁଣା କଳାକାରକେ ନେଇକରି ରାମଲୀଳା କରବାରଟା ଏଟା ଗୁଟେ ବହୁତ ବଡ଼ ଜିନିଷଟେ। କାଣା କି ଆଧୁନିକ ଯୁଗରେ ମାନେ ଇଛେନ୍ ରାମଲୀଳାଟା ହଜି ଯାଇଥିବାଟା, ଇ ପରମ୍ପରା ବଞ୍ଚେଇ ଦେଇଥିବା, ଏଟା ମହାନ ବହୁତ ବଡ଼ ଜିନିଷଟେ। ସେମାନେ ଭୋଜନରେ ପିଇଲେନି ମହାରାଜ। ବିଭୀଷଣ କହିଲେ, ରାବଣକୁ ମାରି ଲଙ୍କାର ସମସ୍ତଙ୍କୁ ଧ୍ୱଂସ କରିଦେବୁ। ଆଉ ରାବଣର ଯଦି ଜୀବନ ପ୍ରତି ଭୟ ଥାଏ, ଆସି ଶ୍ରୀ ରାମଚନ୍ଦ୍ର ପାଖରେ ଶରଣ ପଶୁ। ଆମକୁ ମାରିବା ପାଇଁ କହିଲେ। ମୁଁ ଏକ ଚାଣ୍ଡାଳ, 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 ଚାଣ୍ଡାଳ।